ܩܘܕ ܚܒܪܐ ܫܡܝܪܡ. ܐܘܕܝ ܓܠܒܐ ܠܡܩܒܠܢܘܬܐ ܣܬܢܘ ܠܘܡܝܡܪܢܘ. ܡܕܘܡܝܢܐ، ܡܝܩܪܬܘ ܚܙܡܐ، ܟܐ ܒܥܝܚ ܕܐܡܬ ܠܢ، ܗܝܢܐ ܢܝܫ̈ܐ ܝܘܢ ܐܝܢܐ ܩܕ ܡܣܡܘ ܡܘܟܠܘܢܐ ܠܓܢ ܡܫܬܘ̈ܬܐ ܘܥܙܘ̈ܬܐ ܕܙܢܘ ܗܢܐ ܕܣܝܡܝ ܘܠ. ܐܝ ܡܣܛܦܐ، ܐܝܒܪܗܝܡ ܡܟܐ، ܐܝ ܚܣܢܐ، ܐܝ ܝܘܡܐ ܕܘ ܦܟܪܝ. ܣܝܡܝ ܘܠܐ ܥܙܘ̈ܬܐ، ܣܝܡܝ ܘܠܐ ܡܫܬܘ̈ܬܐ، ܣܝܡܝ ܘܠ ܡܪܝ ܣܛܝܦܢܘܣ. ܝܥܢܝ ܐܢ ܢܝܫܢ̈ܐ ܝܘܢ ܕܙܢܘ ܣܝܡܝ ܘܠ ܡܘܟܠܘܢܐ. ܙܢܘ ܠܘ ܬܠܘܡܘܣ ܠܩܪܝܬܐ ܡܒܠܝ ܘܠ ܣܝܡܝ ܘܠ. ܡܢ ܡܘܟܠܘܢܐ ܡܣܡܘ؟ ܐܝ ܒܪܓܘܠ ܒܨܪܘܝ. ܣܝܡܝ ܘܠ ܠܐ ܫܗܪܐ ܕܫܫܬܘ، ܥܢܒ̈ܐ ܡܒܠܝܢܘ، ܣܝܡܝܢܘ ܡܘܟܠܘܢܐ ܓܠܒܐ ܫܟܠܬ. ܘܡܪܝ ܣܛܝܦܢܘܣ. ܡܪܝ ܣܛܝܦܢܘܣ ܐܬܝ، ܩܫܬܝ، ܐܝ ܩܫܬܘ ܕܒܒܝ. ܕܡܝܟܘ ܠܬܘ ܓܠܒܐ، ܗܫ ܡܩܡܘ ܣܝܦܘ. ܓܠܒܐ، ܕܡܝܟܘ ܠܝܬ ܩܡܚܘ ܕܣܝܡܘ ܠܚܡܘ. ܐܬܝ ܠܗ ܡܪܝ ܣܛܝܦܢܘܣ، ܐܡܪ ܘܪܕܐ ܩܘܡܝ ܘܩܝܠܟ ܣܝܡܬܘ ܠܚܡܐ ܕܝ، ܐܡܪ ܩܘܪܒܢܘܟ ܠܝܬܘ ܩܡܚܘ ܣܝܡܘ، ܐܡܪ ܕܠܩܡ ܩܫܢܘ ܥܝܢ ܩܘܡܝܘ، ܩܝܡܘܟ ܠܝ ܟܘܪܘ ܡܠܝܬܘ ܩܡܚܘ، ܩܡ ܩܫܬܝ ܠܝܫ ܠܗ ܬܪܝ ܬܢܘܪ̈ܐ ܕܠܚܡܘ، ܩܪܐ ܠܗ ܥܠܝ ܓܘܪܘ ܡܠܝܬܘ ܐܟܘܠܘ. ܬܘܕܝ ܓܠܒܐ، ܐܬܝܢܐ ܡܒܚܨܠܚ ܫܡܘ ܡܐ ܫܗܪܐ، ܒܣ ܓܡ ܫܝܠܝܢܐ ܠܐ ܫܗܪܐ، ܢܩܚܪܬܘ ܠܡܠܦܘܢܐ ܥܙܝܙ، ܗܝܢ ܟܡܬܝܩܢܘܢ ܫܗܪܘ ܕܡܪܝ ܓܒܪܝܠ ܣܝܡܝܬܘ ܠܗ، ܠܐ ܬܝܘܟܐ. ܡܫܟܠ ܣܝܡܝܬܘ ܠܗ؟ ܒܣ ܫܗܪܐ ܢܘܪܡܠ ܟܠ ܫܬܘ ܙܢܘ ܐܠܘ ܫܗܪܘ ܕܡܪܝ ܓܒܪܝܠ ܟܬܘܐ ܩܪܝܘ ܐܠܢ، ܬܡܘ ܟܕ ܠܘ ܡܝ ܟܦܪܒܝ ܒܣ ܡܝ ܟܠ ܩܪܝܘܬܐ ܐܘܬܝ ܘܐ ܥܡܘ ܠܘ ܫܗܪܘ ܕܡܪܝ ܓܒܪܝܠ. ܘܫܗܪܘ ܕܡܪܝ ܓܒܪܝܠ ܪܩܕܘ ܘܐ، ܙܡܘܪܘ ܘܐ، ܟܬܘ ܓܠܒܐ ܥܡܘ ܕܐܘܬܝ ܘܒܣܝܡܘ ܘܐ ܫܗܪܝ ܘܗܘܠ ܨܦܪܝܬܘ. ܒܣ ܐܚܢܐ ܒܝ ܟܦܪܒܝ، ܫܗܪܘ ܕܝܠܘܢܘ ܠܐ ܬܘܠܢ، ܒܠܚܘܕ ܐܘ ܒܛܠܘܢܘ ܕܡܪܝ ܣܛܝܦܢܘܣ، ܡܡܛܢ ܘܐܢܘܫܝ ܘܥܡܘ ܕܝ ܩܪܝܬܘ ܡܘܟܠܘ ܠܘ ܥܡܘ ܟܠܝ ܘܒܢܘ ܒܝ ܕܪܬܘ ܕܝ ܥܕܬܘ ܕܡܪܝ ܣܛܝܦܢܘܣ. ܪܩܕܐ ܠܐ ܬܘܐ ܒܣ ܫܗܪܝ ܘܐ، ܙܡܪܝ ܘܐ، ܐܘ ܩܫܘ ܐܝܢܐ ܩܕ ܟܬܘܐ موجود ܒܝ ܩܪܝܬܘ، ܐܝܢܐ ܩܠܝܘ ܐܡܝ ܘܐ ܩܘܠܐ ܣܬܐ ܒܪܐ ܕܘ ܡܘܟܠܘ، ܘܨܠܘܬܘ ܣܬܐ ܛܒܪ ܡܨܠܢ ܘܐ. ܘܗܢܝ ܐܫܗܪܐ، ܐܚܢܐ ܟܬܘܠܢ ܕܝܠܝܬܘ ܫܦܪܬܘ ܒܝ ܟܦܪܒܝ، ܐܢ ܐܪܒܥܘ ܩܕܝܫ̈ܐ ܕܟܬܘܠܢ ܒܝ ܟܦܪܒܝ، ܦܠܝܓܝ ܘܠܢ ܥܠܘ ܥܡܘ ܕܝ ܩܪܝܬܘ ܟܠܝ، ܟܠ ܐܝܩܪܬܘ ܐܘ ܬܪܝ ܬܠܘܬܘ ܥܡ ܚܕܘܕܐ ܣܝܡܝ ܘܐ ܫܗܪܘ ܕܚܕ ܩܕܝܫܐ ܡܒܠܝܘ ܠܚܡܘ ܐܘ ܡܘܟܠܘ ܕܘ ܩܕܝܫܐ ܘܒܛܠܘܢܐ ܐܝܕܐ ܡܥܝܕܝ ܘܠܗ. ܡܝܩܪܬܘ ܚܙܢܝ، ܐܬ ܟܐ ܒܥܝܚ ܡܚܟܬ ܠܢ ܒܣ ܫܗܪܐ ܐܬܘ ܡܣܝܡܝܬܘ. ܐܢ ܢܝܫ̈ܐ ܡܣܝܡܝ ܘܐ. ܒܣ ܫܗܪܐ. ܙܢܘܐ، ܪܩܕܝ ܘܐ ܐܝܢܐ. ܟܐ ܒܥܝܚ ܡܝܬ ܡܝܟܪܘܦܘܢ. ܡܪܘ ܕܝ ܥܕܬܘ. ܣܝܡܝ ܘܐ ܛܠܘܚܐ ܨܘܡܘ ܘܐ. ܩܪܝܒܐ. ܣܝܡܝ ܘܐ ܩܕܡܘ ܡܝܟܪܘܦܘܢ. ܩܕܡܘ ܡܝܟܪܘܦܘܢ. ܡܣܝܡܝܬܘ ܐܬܘ؟ ܛܠܘܚܐ ܣܝܡܝ ܘܐ ܡܪܘ ܕܝ ܥܕܬܘ. ܠܐ ܢܘܫܐ. ܓܠܒܐ ܟܘܬܢ ܘܐ، ܝܥܢܝ، ܟܠ ܩܪܝܬܘ ܟܘܬܢ ܘܐ ܠܘ ܫܗܪܘ ܕܡܪܝ ܓܒܪܝܠ. ܐܚܢܐ ܣܬܐ ܟܘܙܢ ܘܐ. ܗܘܠ ܨܦܪܝܬܘ ܪܩܕܝ ܘܐ ܐܝܢܐ، ܡܫܬܥܝ ܘܐ ܐܝܢܐ ܒܬ ܟܘܬܢ ܘܨܦܪܝܬܘ ܟܘܬܝ ܘܐ ܐܝܢܐ ܠܘ ܒܝܬܝ. ܗܠܬܘ ܚܙܢܝ ܗܬ ܟܬܠܟ، ܡܚܟܝܠܟ ܠܝ ܥܠ ܬܫܬܥܢܝܘ ܣܬܝܢܐ، ܗܘ ܕܘ ܚܘܠܘ ܕܐ ܥܩܠܘ ܕܡܫܟܠ. ܗܐ، ܗܘ ܟܡܝ ܘܐ ܒܐ ܟܝܠܢܓܘ. ܗܝ ܕܪܒܘ ܗܘ. ܡܚܬܝܢܐ، ܚܘܠܘ ܒܡܡܘܢܝܘ ܒܪܓܠܐ ܕܟܟܟܐ، ܘܟܘܬܢ ܟܟܟܐ ܕܡܘܚܠܐ. ܘܚܙܘ ܒܛܐ ܐܘ ܚܘܠܘ، ܝܥܢܝ ܐܘ ܚܘܠܘ. ܩܢ ܠܘܟܬܘܪܐ ܢܘܫܐ ܡܘܚܝܠܐ. ܘܓܐ ܐܝܢܐ ܐܡܘܪܘ ܕܘ ܚܘܠܘ، ܡܚܝܘܐ ܐܝܕܐ ܒܚܡܢܐ، ܗܘ ܝܬܘܐ. ܗܝ ܝܬܘܐ ܠܘ ܚܘܠܘ. ܐܝ. ܚܘܪܬܐ ܚܬܘ ܠܕܝܘܝܢܐ. ܐܝ، ܐܫܪ ܗܢܘ. ܘܛܦܩܣܬܐ، ܛܦܩܣܬܐ ܟܬܘܐ. ܡܘܚܝ ܘܝܢܐ ܗܘ ܚܒ ܚܕܘܕܐ، ܒܡܐ ܐܝܢܐ ܡܢܐ ܝܩܝܕܘ. ܐܘܟܝ. ܬܘܕܝ ܓܠܒܐ، ܟܡܬܝܩܢܘܢܐ ܚܘܪܘ ܕܢܚܘ ܟܬܠܢ ܡܨܕܪܘ ܥܠ ܬܫܬܥܢܝܘ ܣܬܢܐ. ܡܬܝܐ ܡܨܕܪܘ ܣܬܢܐ، ܡܬܡܘ. ܢܩܐ ܒܠܟܐ ܚܘܙܝܢܐ ܚܘܠܘ. ܒܬܐ ܠܘ، ܒܣ ܒܠܟܐ ܒܚܝܪ ܕܚܪܢܐ. ܡܚܘܝܠܢ ܚܘ، ܗܬܐ ܐܩܐ ܚܦܟܬܢܐ، ܟܝܦܢܐ ܘܗܬܐ ܐܝ ܛܒܥܝܕܢ ܘܐ ܒܛܘܪ ܥܒܕܝܢ ܐܩܐ ܫܬܘܬܝܕܢ ܗܢܝ ܣܝܡܝ ܘܐ ܝܠܢ ܡܘܚܘ ܐܚܢܐ ܣܬܐ ܠܘ ܡܕܠܢ طبع حقيقي. ܟܘ ܣܝܡܝ ܬܪܝ ܓܘܕܐ، ܬܪܝ ܚܘܪܘܢܐ، ܘܐܝܢܐ ܩܕ ܚܩ ܐܝ ܚܪܝܬܘ ܒܚܠܩܘ ܕܡܕܪܢ ܐ ܟܝܦܐ لازم ܐ ܚܘܪܘܢܝܬܐ ܗܝܐ ܚܝܦܘ ܕܡܓܪܒܝ ܕܡܚܟܝ ܐ ܟܝܦܐ ܥܠ ܚܕܘܕܐ. ܘܗܢܝ ܬܡܘ ܣܬܐ ܒܬܪܐ ܟܝܦܐ ܟܠܝܢܐ لازم ܡܕܪܢ ܐܚܪܢܐ. ܐܝܢܐ ܩܕ ܩܘܕܪܝ ܡܝܩܡ ܕܡܕܝܥܝ ܡܕܪܢ ܐ ܚܘܪܘܢܐ ܗܘ ܗܢܝ ܡܩܝܙܢܐ. ܘܗܟܐ ܗܢܝ ܡܝܩܡ ܕܢܦܩܝ ܡܥܕܝ ܐ ܟܝܦܐ ܗܢܝ ܡܩܝܙܢܐ ܘܗܘ ܡܫܬܥܝ ܘܝܢܐ. ܗܢܝ ܚܡܪ̈ܐ ܝܢܐ ܡܫܬܥܝܢܐ، ܘܐܚܢܐ ܢܥܝܡ̈ܐ ܥܠ ܚܡܪ̈ܐ. ܐܚܢܐ ܢܥܝܡ̈ܐ ܡܫܬܥܝܢܐ ܒܚܡܪ̈ܐ. ܥܠ ܚܡܪ̈ܐ ܗܢܝ ܡܫܬܥܝܢܐ. ܐܚܢܐ ܢܥܝܡ̈ܐ ܡܫܬܥܝܢܐ ܒܚܡܪ̈ܐ، ܚܕܝܩ ܡܘܕܘܢ ܚܘܢ ܐܝܢܐ ܚܕܘܕ ܡܝܕܘ. ܐܢܘ ܢܩܚܪܐ، ܐܢܘ ܩܬܠܝ ܚܕܘ. ܩܬܠܝ ܬܠܬ. ܩܬܠܝ ܬܠܬ، ܐܢܝ ܟܚܪ̈ܐ ܝܢܐ ܠܩܝܬܐ. ܐܚܢܐ ܩܡܠܢ. ܠܐܢܘ ܠܝ ܣܬܘ ܩܡܠܢ. ܣܬܘ ܩܡܠܝ ܠܗ. ܒܥܐܕܘ ܪܒܘ ܥܠ ܒܝܥ̈ܐ ܡܫܬܥܝ ܘܝܢܐ ܐܝܕܝ. ܐܝܐ ܘܡܚܪܢܐ ܥܠ ܚܡܪ̈ܐ ܡܫܬܥܝ ܘܝܢܐ، ܘܒܥܐܕܘ ܪܒܘ ܡܫܬܥܝ ܘܝܢܐ ܥܠ ܒܝܥ̈ܐ. ܡܠܦܢܘܬܐ ܥܙܝܙܬܐ، ܟܒܥܚ ܡܚܟܬ ܠܢ ܐܘ ܙܡܘܪ̈ܐ ܣܝ ܕܝܟܘܢ ܐܝ ܕܪܒܘܟ، ܟܬܘܟܘܢ ܙܡܘܪ̈ܐ ܐܘ ܠܐ ܬܘܠܟܘܢ، ܟܒܥܚ ܡܚܟܬ ܠܢ. ܟܬܘܠܢ ܒܩܪܝܬܘ، طبعا ܐܝܢܐ ܩܐ ܕܗܘ ܡܫܬܥܘܬܘ، ܩܘܪܝܢܐ ܠܐ ܟܘܪܕܘܝܐ ܕܡܝܢܐ، ܠܐ ܙܘܛܘܝܐ، ܠܐ ܡܛܪܒܡܝ ܘܝܢܢܐ، ܙܡܪܝܘ ܟܘܪܕܘܝܬ طبعا. ܒܘ ܣܘܪܝܘ ܐܝܢܐ ܩܐ ܙܡܘܪ̈ܐ ܠܐ ܬܘܠܢ. ܒܣ ܟܬܘܠܢ ܬܪܝ ܓܒܪ̈ܐ ܒܩܪܝܬܘ ܪܘܥܝܐ، ܕܩܘܕܪܝܘ غلبة ܫܦܝܪܘ ܡܫܪܩܝܘ ܒܘ ܡܫܪܘܩܘ. ܚܕ ܡܢܗ ܐܘ ܒܒܘ ܕܐܒܘܢܐ ܐܘ ܩܫܘ ܟܢܥܢ، ܐܘ ܕܢܚܘ، ܟܠܗ ܬܡܘ ܟܐ ܐܬܝܘ. ܣܘܕܢܝܐܝܠ. ܗܢܘ ܕܘܝܩܘ ܡܫܪܘܩܘ غلبة ܫܦܝܪܘ، ܝܥܢܝ ܩܡ ܥܙܐ ܛܘܪܝܘ ܕܥܙܐ ܙܢܝܘ ܠܘ ܓܒܘ ܕܘ ܒܥܘ. ܘܫܓܝܪ ܡܝܢܗ ܟܬܘ ܕܝܣܢܐ ܟܐ ܐܘ ܥܡܘ ܕܘ ܦܟܪܝ ܫܡܗ ܐܚܘ، ܐܘ ܒܒܘ ܕܝܪܘܝܘ ܥܝܣܐ ܐܝܓܘܪ. ܗܢܘ ܣܬܐ ܕܘܝܩܘ ܡܫܪܘܩܘ غلبة ܫܦܝܪܘ ܘܝܕܝܥܘ ܘܣܡ ܠܗ ܪܥܝܘܬܘ غلبة. وحقيقة ܐܝܢܐ ܩܐ ܕܗܘܝܐ ܡܫܬܥܘܬܐ ܣܬܝ ܕܘܝܩܘ ܗܝ ܒܘ ܡܫܪܘܩܘ ܘܪܘܩܕܘ ܐܘ ܥܡܘ غلبة ܩܘܡܐ ܕܘ ܡܫܪܘܩܘ. ܒܣ ܫܓܝܪ ܡܢܝ ܟܬܘܠܢ ܐܢܐ ܩܐ ܚܕ ܐܚܪܢܘ ܝܕܝܥܘ غلبة، ܫܡܗ ܣܦܪ ܟܘܡܘ. ܗܢܘ غلبة ܝܕܝܥܘ، ܗܢܘ ܕܘܝܩܘ ܥܠ ܘ ܡܫܪܘܩܘ ܒܘ ܙܒܢܘ ܕܘ ܥܘܦܘܝܘ. ܐܝܢܐ ܩܐ ܕܡܘܝܬܘ ܢܘܫܝ ܪܚܩ ܡܬܟܘܬܢܝ. ܗܢܘ ܕܘܝܩܘ ܥܠ ܘ ܡܫܪܘܩܘ ܕܝ ܚܙܢܝܬܝ، ܕܘ ܚܫܘ. غلبة ܚܫܘ ܢܘܝܘ، ܒܘ ܒܝܬܘ ܒܝ ܕܘܟܬܘ ܕܘ ܒܘܝܘܝܘ ܕܡܝܢܐ، ܐܘ ܥܡܘ ܟܠܗ ܡܦܚܝܘ ܠܗ. ܝܥܢܝ ܗܬܐ ܣܬܐ ܫܟܠ ܕܡܝ ܕܪܒܐ ܕܘ ܢܘܩܘܫܘ ܕܡܝܢܐ، ܕܘܝܩܘ ܗܝ ܡܫܪܘܩܘ. ܡܫܪܘܪܘ ܒܣ ܟܪܝ، ܗܢܘ ܡܫܪܘܩܢ̈ܐ ܥܕܬ̈ܐ ܘܥܝܘܕܢ̈ܐ ܟܠܘܙܡ ܡܬܪܟܝ ܘܝܢܐ، ܗܪ ܟܣܝܢܐ ܟܠܘܙܡ ܩܘܕܪܝ ܘܝܢܐ ܒܥܘܦܘܝܐ ܕܘܝ ܗܢܘ. ܝܐ. ܒܣ ܥܘܕܘ ܣܬܐ ܟܬܠܢ طبعا ܒܘ ܪܝܦܝ، ܡܐ ܟܦܪ ܒܝܢܐ ܦܩܠܢ ܕܝܣܢܐ ܟܐ ܙܡܘܪ̈ܐ ܕܝ ܩܪܝܬܢ ܟܬܘ ܕܝܡܐ ܒܘ ܪܝܦܝ، ܟܬܠܢ ܪܝܡܘܢ ܫܡܥܘܢ، ܟܬܠܢ ܡܪܝܡ ܒܘܠܘܛ، ܟܬܠܢ ܣܥܝܕ ܕܒܝܬ ܚܝܢܘܢ، ܟܬܠܢ ܣܬܐ ܢܩܘܫ̈ܐ ܕܘ ܣܙ، ܟܬܠܢ ܢܕܢ ܒܘܕܩ، ܟܬܠܢ ܝܥܩܘܒ ܐܝܓܘܪ، ܟܘܡܚܐ ܟܡܢܟܐ، ܘܟܬܠܢ ܣܬܐ ܣܙ ܕܟܘ ܕܝܩܝ، فهمت؟ ܝܥܢܝ ܗܢܝ ܥܘܕܘ ܒܘ ܪܝܦܝ ܟܬܠܢ ܡܝ ܟܦܪ ܒܝܕ ܢܦܩܠܢ ܙܡܘܪ̈ܐ ܥܘܕܘ. ܝܐ. ܐܢܘ ܚܕܡܠܝ ܒܫܪܘܪܘ ܡܫܪܘܩܐ ܘܟܠܘܙܡ.